ເຢຊູປະທັບຢູ່ໃນເມືອງແຫ່ງໜຶ່ງ. ທີ່ນັ້ນມີຄົນໜຶ່ງເປັນໂລກເຮື້ອນເຕັມທັງຕົວ. ເມື່ອເຂົາເຫັນພຣະເຢຊູກໍອ້ອນວອນພຣະອົງວ່າ, ອົງພຣະຜູ້ເປັນເຈົ້າ, ຂໍພຽງແຕ່ພຣະອົງເຕັມພຣະໄທເທົ່ານັ້ນ, ກໍຈະທຳໃຫ້ຂ້າພຣະອົງຫາຍສະອາດໄດ້. ພຣະອົງຈຶ່ງຍື່ນພຣະຫັດແຕະຕ້ອງເຂົາ ແລ້ວຕລັດວ່າ, ເຮົາເຕັມໃຈ, ຈົ່ງຫາຍສະອາດເຖີດ. ທັນໃດນັ້ນ ໂລກເຮື້ອນຂອງເຂົາກໍຫາຍ. ພຣະອົງຈຶ່ງກຳຊັບເຂົາໄມ່ໃຫ້ບອກໃຄຣ ແລະ ຕລັດວ່າ, ຈົ່ງໄປສະແດງຕົວຕໍ່ປຸໂຣຫິດ ແລະ ຖວາຍເຄື່ອງບູຊາສຳລັບຄົນທີ່ຫາຍໂລກເຮື້ອນແລ້ວ ຕາມທີ່ໂມເສສສັ່ງໄວ້ ເພື່ອເປັນຫຼັກຖານຢືນຢັນຕໍ່ທຸກຄົນ. ແຕ່ກິດຕິສັບຂອງພຣະອົງຍິ່ງເລື່ອງລືໄປ ແລະ ມະຫາຊົນມາຊຸມນຸມກັນເພື່ອຈະຟັງພຣະອົງ ແລະ ຮັບການຮັກສາໂລກຕ່າງໆ. ແຕ່ພຣະອົງມັກຈະສະເດັດອອກໄປຍັງທີ່ປ່ຽວ ແລະ ຊົງອະທິຖານ. ຕໍ່ມາວັນໜຶ່ງ, ຂະນະທີ່ພຣະອົງຊົງສັ່ງສອນຢູ່, ມີພວກຟາຣິສີ ແລະ ພວກອາຈານສອນທຳມະບັນຍັດມານັ່ງຢູ່ດ້ວຍ. ເປັນຄົນທີ່ມາຈາກທົ່ວທຸກໝູ່ບ້ານໃນແຄວ້ນກາລີລີ, ແຄວ້ນຢູເດຍ ແລະ ກຸງເຢຣູຊາເລັມ. ຣິດເດດຂອງອົງພຣະຜູ້ເປັນເຈົ້າກໍຢູ່ກັບພຣະອົງເພື່ອທີ່ຈະຮັກສາໂລກໄດ້. ແລະ ນີ້ແນ່ ມີບາງຄົນຫາມຄົນງ່ອຍຊຶ່ງນອນຢູ່ບົນທີ່ນອນມາ. ພວກເຂົາພະຍາຍາມຫາທາງຫາມຄົນງ່ອຍເຂົ້າມາວາງຕົງໜ້າພຣະອົງ. ແຕ່ຫາທາງເຂົ້າມາໄມ່ໄດ້ ເພາະມີຄົນມາກ. ເຂົາຈຶ່ງຂຶ້ນໄປບົນຫຼັງຄາຕຶກ ແລະ ຢ່ອນຄົນງ່ອຍພ້ອມກັບທີ່ນອນລົງມາຕາມຊ່ອງກະເບື້ອງ ວາງຕົງໜ້າພຣະເຢຊູ ທ່າມກາງຝູງຊົນ. ເມື່ອພຣະອົງທອດພຣະເນດເຫັນຄວາມເຊື່ອຂອງພວກເຂົາ, ພຣະອົງຈຶ່ງຕລັດວ່າ, ເພື່ອນເອີຍ, ບາບຕ່າງໆຂອງທ່ານໄດ້ຮັບການຍົກໂທດແລ້ວ. ພວກທຳມາຈານ ແລະ ພວກຟາຣິສີຈຶ່ງຄິດໃນໃຈວ່າ, ຄົນນີ້ພູດໝິ່ນປະໝາດພຣະເຈົ້າ, ເຂົາເປັນໃຄຣກັນ? ໃຄຣຈະອະໄພບາບໄດ້ ນອກຈາກພຣະເຈົ້າເທົ່ານັ້ນ? ແຕ່ເມື່ອພຣະເຢຊູຊົງຊາບຄວາມຄິດຂອງພວກເຂົາ, ພຣະອົງຈຶ່ງຕລັດກັບເຂົາວ່າ, ທຳໄມທ່ານທັງຫຼາຍຈຶ່ງຄິດໃນໃຈຢ່າງນີ້? ການທີ່ພູດວ່າ ບາບຕ່າງໆຂອງທ່ານໄດ້ຮັບການຍົກໂທດແລ້ວ ກັບການພູດວ່າ ຈົ່ງລຸກຂຶ້ນເດີນໄປເຖີດ ແບບໄຫນຈະງ່າຍກວ່າກັນ? ແຕ່ທັງນີ້ເພື່ອໃຫ້ພວກທ່ານຮູ້ວ່າ ບຸດມະນຸດມີສິດທິອຳນາດໃນໂລກທີ່ຈະຍົກໂທດບາບໄດ້. ພຣະອົງຈຶ່ງຕລັດສັ່ງຄົນງ່ອຍວ່າ, ເຮົາສັ່ງທ່ານວ່າ, ຈົ່ງລຸກຂຶ້ນ, ຍົກທີ່ນອນ, ແລ້ວກັບໄປທີ່ບ້ານຂອງທ່ານ. ທັນໃດນັ້ນ ເຂົາກໍລຸກຂຶ້ນຕໍ່ໜ້າທຸກຄົນ, ຍົກທີ່ນອນແລ້ວກັບບ້ານ, ພ້ອມກັບຖວາຍພຣະກຽດແດ່ພຣະເຈົ້າ. ທຸກຄົນກໍອັດສະຈັນໃຈ ແລະ ໄດ້ຖວາຍພຣະກຽດແດ່ພຣະເຈົ້າ, ຕ່າງເຕັມໄປດ້ວຍຄວາມເກງກົວ ແລະ ພູດກັນວ່າ, ວັນນີ້ເຮົາໄດ້ເຫັນສິ່ງທີ່ເຫຼືອເຊື່ອ.